धन मत टिके अनैलु हैं हाय फ्रेंड गुड मॉर्निंग मु चलिली मंदिर मंदिर रु आसिले कथा मंदिर रु पूजा सारी के आसिलिनी घर को आम धन ये कौन कर देखा धन कौन करुची धन धन कौन करुची देखा बाप रे फन धन धन मत टिके अनैलु धन अना टिके मत बाबा कि धनर बहुत लाज सी अनैबनी पापुलु केमती कांदुच छुआ को देखिकी ता गाड़ी नहीं जीवो गाड़ी भी छुईते दबो नहीं ता गाड़ी आ पुरुना बुढ़ा पचारू नहीं गाड़ी पाखड़ू खाली नुआ ना ना ओ दबा नहीं पापुलु कांदुची बुढ़ी छुआ को दबा पापुलु कांदुचिलु बुढ़ी छुआ को देखी कांदुची दिल पूजा लता तो नहीं पेली दउची ये भी ताको केर कोन देखि दे ये सांग कुछ तारा नुची दउची सब कुंडीला सेठी आउ दियो ये केमिति चाहिए बाबा ना दबनी दबो नहीं बुढ़ी छुआ को दबो नहीं मामा সেইটা যে দবো केमती चलुची ସିଏ ତା ଆଡ଼କୁ ବି ଟାଣି ହଉଛି ଗଲା ପାପୁଲୁ ବିନାଟା ଦବ ସେଇଟା ଦବ ଆର ଗୁଡ଼ା ଦବନି ସେ ସେଇଗୁଡାକୁ ଅନଉଛି ଯେ ବିନାଟା ଦବ ଆର ଗୁଡ଼ା ଦେଖୁଇଟା ଦବନି ବାବା एम को देखो पापुलु आमर केमती कुंडे किछि दबनी छुआटा को हाँ ता भालू को नहीं जाओ दियो कौच ना ना भालू भी दबनी सब गुड़ा कुंडे किमती हाँ से झांकी बनी भांगी जीव धन तो पैंट से नहीं कि दौरान धन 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 तो पैंट से दे दौरान धन तो पैंट से सुखाई दे दौरान बुढ़ी छुआ को दे दौरान तो पैंट बाबा से किंतु दौच हाँ हाँ
কিন্তু କୁଣ୍ଡେଇଛି ସେ ଦେখ ଟିକେ ବାବା ତୋର ସବୁ କୁଣ୍ଡା କୁଣ୍ଡି ଆଉ ଅଛି ନା ଧନ ତୋର କୁଣ୍ଡା ସେଇଠି ଯୋଉ ରଖିଛୁ କିନ୍ତୁ ଅନେଇଛି ନା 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 କାନ୍ଦିନି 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 ସେଇଟା ଆଣ କହୁଛୁ ସେଇଟାକୁ ବି ଆଣ ସେଇଟାକୁ ବି ଆଣ ଇଏ ଦେଖୁଛୁ ବୁଝିଲୁ ସେ ଖେଳି ପାରିବନି ଧନ ସେଇଟାର ଏଇ ଦେଖ ଦେଇଦେଲା এইটা কাড় এই এই নবনি ধন নবনি লো গেলু নবনি নবনি লো ধন জায়গা নাই যাও ধরি পারিবনি কোন হেলা হ্যাঁ হ্যাঁ দে সে টিকে খেলিব দে টিকে খালি ছুঁইতে দে টিকে খালি দে দে ছুঁইতে দে দে সে খেলিব টিকে ମୋ ସୁନାଟା ପୁରା ଦେ ଦେ ଟିକେ ଦେ ଦେ ସାଙ୍ଗରେ ସାଇଡ ହବ ପୁରା ଧନ ଆଜି ଆସିଥିଲେ ଆସିକି ଘରକୁ ଯାଇଥିଲେ ଧନ ଟ୍ରାକ୍ଟରଟା ପଛରେ ରଖିଦେ କିଛି କରିବନି ଧନ ରଖିଦେ ଆମ ଗେଲୁ କିଛି କରିବନି ଧନ କିଛି କରିବନି ପିଟିବୁନି ତାକୁ ପିଟିବୁନି ସେ ଛୁଁ ଟିକେ ଛୁଁ କିଛି ପିଟିବୁନି ପିଟନ୍ତିନି ଛୁଆକୁ ପିଟନ୍ତିନି କିଛି କରିବନି ଛୁଁ ସେ କିଛି କରିବନି ଧନ ଧନ ଭାଲୁ ମରିଯିବ ଗୁଇଠା ମାରିଲେ ଇସ୍ କେମିତି କୁଣ୍ଡେଇଛି କୁଣ୍ଡେଇକି ଧରିଛି ଆଜି ସବୁ ଧନ ଧନ ଜାନ ଧନ ଛୁଆକୁ ଦେଖିକି ତ ଅନେଇଛି ଦେଖ କଣ କହୁଛନ୍ତି ଓ ବାବା ବାବା ଓ ବାବା ବାବା ତାକୁ ଦଉନାହାନ୍ତି ପାପୁ ତାକୁ ଦଉନି ଖେଳିତେ ପାପୁ ତାକୁ ଦଉନି ପାପୁ କେମିତି ଅନେଇଛି ପାଖକୁ ଆସେ ସେ ଖେଳିବ ଗେଲୁ ତାକୁ ଗୋଟେ ଦେଲେ ସେ ଖେଳିବ ଦେ ଟିକେ ଦେଇଦେ ଭଲ ଛୁଆଟେ ଛୁଆକୁ ଟିକେ ଦେଇଦେ ଗୋଟେ ଦେଇଦେ ଟିକେ ଖାଲି ଖେଳିବ ଦେ ଏଇ ସେଇ ଟେମ୍ପୁଟା ଦେ ଆଉ ଟିକେ ଦେ କିସଟା ଧନୁ ଦେଲା ଖେଳିବା ପାଇଁ ସେଇଟା ଦେଲା ହଁ ହଁ ସେ ନବନି ଗ ଖେଳିବ ଏଇ ଖେଞ୍ଚି ହବ ସେଇଟା କଣଟା ସେଇଟା ବାହାରିଛି କଣଟା
কোনটা ভাবছি রহ ছুয়া কিছু করনি তাকু এইটা খেলব এইটা দউছি তো এইটা এইটা টিকে ছুয়া খেলু ହେଲା না কোনটা খাইবু কুকুড়া কুকুরা কোন খাইবু তো না বলছে তো ଖାଇଦେ ହଁ ଆହୁରି ଅଛି ତୁ ଖାଇଦେ ମିଠା ଏମିତି ତାର ଖାଇନି ଲୋ ଭୋକ ହେଇଛି ମୁଁ ଯାଉଛି ଭାତ ଖାଇବା ପାଇଁ ପିଟୁନି ଧନ ଧନ ମତେ ଟିକେ ଅନେଇଲୁ হ্যাঁ বড় ফ্যান কাই বড় ফ্যান ধন কাই কাই ওহো বড় ফ্যান ঘুরলে ভগবান আমার পাপলুর বড় ফ্যান ঘুরিলা ধন তো ভালু ডাকুছি ধন আরে তো পছাড়ে ভালু ইস ধনর ভালু ভালু সহিত ফোন দেখুছি না তা ভালু সাঙ্গ সহিত ফোন দেখুছি ইস ধন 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 মতে টিকে অনেই দে হাই কই দে হাই